मते तमर सानो छ लागि आ पाड़ो रोज आजकल जुग बोल काल बेला भल नाही ए बाड़ो दुकान बोर्ड गान विश्वास नाही दासी देखे देखे पोखरी सेपटे गोटे पुरुष बसिछि बोले बोल तापर कर जाउछि ता परिचय टिके बुझी आसीबु जा जमा देई देखा नाही साक्षात रे चिन्हा नाही पड़ता कि पचारबी पाटे पचारबु जानलो डो लागुछि जुबा छ त कोछि के डो लागुछि हां त मोर बयस उतरुछि जा एमा एगो माउसी केते बयस मते आइछि ने केते बयस आइछि 40 वर्ष ला 25 वर्ष घर धरछि केते बयस आइछि मते बाकी कोन बयसर झियल 40 वर्ष ला 25 वर्ष रे घर धरछि के रानी केते बयस मते आइ जवा बनि के चल त के कयो किलो जा जा ता परिचय टिके बुझी आसीबु जा अनौथ हां जा की कर दबो अरे बाड़ी क्या गा तब त जगरे क्या गोड़े सोतरा क्या बरु किया हमर बकरा पानी पीलु पानी उठाइला पैसा दे ए बकरा तो बपर के बाड़ी खिया तो बप्पारो ए बाड़ी पड़ा मोर बापा ना धरछु ब्राह्मण कि मो बापा तो श्राद्ध करबो की तुम कोन सा बाड़ी कोन बाड़ी खिया किलो हेरी तोर घर कोठी तोर बापा ना कोन तोरा कि सको कहबो तो कहबो ना राजा कहबी तोर गर्भ नष्ट कर दे बाड़ी खिया एटा गर्व नाइलो गर्व को गर्व से हमर होउनी से हमर होउनी मते पत्तर परिचय हां मोर ए किलो ए बाड़ी खिया ए बेला हाथ मार दिथिला एमा धर दिथिला एमा बेला धर दिथिला बाड़ी खिया तो हाथ मानिलो ए बेला धर दिथिला बाड़ी आउ ना भितरु हमर बहुत पड़े था गो ए किलो केड़े भरोसा तोरो किलो केड़े भरोसा तोरो किलो केड़े भरोसा तोरो किलो केड़े भरोसा तोरो पोतारु अछु तू नाम मोर पोतारु अछु तू नाम मोर किलो केड़े भरोसा तोरो किलो केड़े भरोसा तोरो ए तू के हां के मना पचार तुमर ग्राम पचार तुम परिचय मागु तू के बा मते तो पचारिबो हमर राज्य तो आसी मते तो पचारिबो बाड़ी खिया एटा तुम राज्य हां हमर राजा का पोखरी हां तो घर कोठी तोर बापा ना कोन तो ना कि सको कहबी तो को छाड़बी नेबे कोई उन छाड़ू ना छाड़बी हां मो घर होती गां रे गांव लेके जान नहीं को गांव ले ना तार ना नहीं की गां नाड़ा द हां हां मो घर होछि हां कोना जस कोन आउ जो सर पितांग नाम पितांग नाम रत्नाकर ओ राजकुमार ग माउची तेरा जण पड़न की बयस 617 भितरा का हिदियो ये तो टिप्पणी रखी था विचार तर माता का नाम लीलावती आ तुम्हारी नाडा मो नाड़ा हां मदन सुंदर ए मां केडो सुंदर नाडा गो बड़ मां नाडा सुले में काटी द मो लागुची जीव छिड़ जीव लो हेडी मु न जाने केते गाली दे देली हां हां तबे मोर धरिबनी कौन धरिबि लो ना कथा को धरिबनी तो कथा को धरिबि तो मु देखि मोर मन कोन कोन हेई आउची कौन होछि तो मु देखि मोर मन प्राण बिकी देली केते टंका को 20 टका को रेट आई जो थाउ आरो कथा पचारिबे पचन जे सन होदा हानी आउची काटी जाउ तो ना तो हानि जाउ लो तमे बा हेई तके हां बा बा घर हां बा है बकी काकू मते मेते तमे मते बाहेबो दिन सारी बाहे तमे मते बाहेबो दिन सारी बाहे तमे मते बाहेबो बानो हेले मोर जीवन जीवाए तमे मते बाहेबो दिन सारी बाहे तमे मते बाहेबो दिन सारी बाहे तमे बाड़ी का पड़बे कि गुजरा बाड़ी खिया नहीं नहीं हाँ। तो नाइट बेसी लंबा गला झुंटी की पड़ी गलु नाइट लागेला तोरा के फुटिया सुकुटी बाड़ी का पेलला मु समय पिला नाही गाव बड़मा ए गार के कहू कहू बेल बुलले समत मोर बिना को आसीबे मु कार पडा जुई समय झे का बेड़ बुली गले 10 घंटा तोर पिंढारे बोझ तू कने का पाखु जिबो ना से झे का मु एमा खडा चलिया पिला पिंडा दाडे लोटी पड़बू झुटी देखि पड़े बाड़ी खिया केमिति गीत स्टाइल पकेजी देखिलो ना हां आर स्टाइल रे तमे जानि पारुथबो हमरे बमकिरे यात्रा लागबा को चोडियानी पाट को डाकिबे नले सब सबणी रात ठाकुरानी संगे बुलु उला अरे मन पाउन भाई ना मन पाउन हां मन पाइबनी मन पाइवर तो अनेकी बइतती केमिति सुंदर देख बमके ठाकुरानी उडिया का दुची हालो तते घोता ने मोर घर का भांगछु तू हां तते नटा लागुथिलो मते एगा लागुनी एडी बा हेइ जाओ केमिति सुंदर दुची देखिलो ना
আকু যদি বমকেই বগলা বন্ধ সে ঝটা বাড়াড় হুবকা মারদো বারিয়া ডরিকি পড়েব এরে বাড়ি খিয়া হেলা বড় লাই খুনা খুনি করিবুনু যদি খুনা খুনি করিবু ভালু রাপুটি দি তোর মুন্ডা তোর রাপি দি বাড়ি খিয়াকু সুন্দর দেখো হে ডবল বেণিকি হেড ক্লিপু কাঞ্চিকি গ্যাস লাইটু বড় মা মনে পাউনি গা মা মনে পাইবনি বড় মা কো নানি মনে পাউনি হ্যাঁ হ্যাঁ মনে পাইবনি ফুল দেখ যেতিকি দশহরার সব পুরোনা ফুল পকাই দে সব লোকে পকাইব ইয়ে ইয়াডা দଣ୍ଡି দেখଲ ହଲଉଛି ଆଉ ଥରେ 26 ହେଲାନି ଦଣ୍ଡି ଦେଇ ମୋର ମା କାଉ ଦିଅରା 26 ହେଲା କାଳ ରାଣ୍ଡର ପିଲା ମୋର ମା କାଉ ଦଉନା ବୁଝି ଦେଇ ଯିବି ଦବୁ କଣେ ତତେ ସିଙ୍ଗାଣି ଖାଇବା ହଁ କହୁଛି ମୁଁ ସିଙ୍ଗା ନା ସିଙ୍ଗା ଚାଟୁଛି ମତେ ମାଇପ କରେ ନାଇଟୁ ପିଞ୍ଚି ଦେଖ ମୋ ମୋବାଇଲ ରେ ହୁବକା କଲା ଖାওয়াକୁ এডি এডি শুনা শুনা আরে রূপকান্তি সব দোস্তি দেখিল না এই যে ড্রেস পিন্দিনি কি সব অনলাইন মাডা গার রাতি পাইরে অনলাইন বালা আর দাঁড়া কাঠিয়া ମୋ ଦାଣ୍ଡରେ ଆଗା ସବୁବେଳେ ଅର୍ଡର କରିଥାଉ ଜାଗା যেতি অর্ডর বালা পাখে রাখা আচ্ছা আচ্ছা বিদেশি তুম ঘর কেউঠারে ଆର ଘର ବୁଢୀପଦର ଘର ବୁଢୀପଦର ହେଲେ ଅରିଜିନାଲ କାଣ କହୁଛୁ ଡୁପ୍ଲିକେଟଟା କଇବୁ ଆସେ ବାଡିକା ମତେ ମାଇପ କରିଥିଲେ ଏ ଗାଲ କେ ଜାଣି ମୋର ଖୋଦା ଖୋଡ଼ି ରଖିଛି ତୋର ସବୁରା ପଦର ପକେଇଲେ ବାଡି ଖାଇବେ ପଦର ପକେଇବି আচ্ছা তোমার পিতা নাম ପିତା ତିନାଥ ପ୍ରଧାନ ପିତାଙ୍କ ନାମ ତିନାଥ ପ୍ରଧାନ ଏଲା ହିନ୍ଦି କାଣ ହଉଛୁ ତୁ ନାଇଁ ନାଇଁ ମତେ ମାଇପ କରିଥିଲେ କେ ଜାଣିତେ ମୋର ଖୋଦା ଖୋଡ଼ି ରଖିନି ବାଡିକା ମତେ আচ্ছা পিতা নাম ପିତାଙ୍କ ନାମ ହେଉଛି ରତ୍ନାକର তোমার নাম ମଦନ ସୁନ୍ଦର ରାମଚନ୍ଦ୍ର ପ୍ରଧାନ ରାମଚନ୍ଦ୍ର ପ୍ରଧାନ ବୁଲି ପାଳ କରୁଛି ସବୁ ଗାଁରେ ଖବ ବୁଝିଛି ବମ୍ବେକେ ଗାଁରେ ପାଳ କରୁଛି ଚକ୍ର ଗାଁରେ ବାହା ହେଇଛି মা সবু এড্রেস তোতে জনা কিল বুলি বুলি পালা করছি সপঙ্গ গাঁরে খম্ব পুতিছি বম্বেকে পাଳ କରୁଛି জকর গাঁরে বিবাহ ହେଇଛି বমকেরে পালা করছি মা নডিয়ার তিনটা কোণ তোতে কেতে জনা তাতিকি জানা বাড়ি খিয়া মতো মাইপ গলানি রান্ডর পিলা সেন্টার খুলি দেলে বন্ধ না ইউটিউব সবুলে 24 ঘন্টা চলাইথিব নাইটু পকালো পুଅ ପିଲାକୁ ଅନଉଛନ୍ତି ବମକେରେ ତତେ ପରିଶ୍ରା କରିବେ ମୋର ଜ୍ଞାନ ରହୁଛି କି କିଏ ମୋବାଇଲରେ ରେକର୍ଡିଂ କରୁଥିଲ ନାଇଟୁ ପକା ମୋର ଜ୍ଞାନ ରହୁଛି କି ହଁ ହଁ ଅଜ୍ଞାନ ହେଉଥିଲ ଝିଅ ଇଆଡ଼େ ଆସେ ଆଚ୍ଛା ଆଚ୍ଛା ତାହେଲେ ମୋର ପରିଚୟ ନେଲ ମୋ ପରିଚୟ ତାହେଲେ ଏ ପଦ୍ମେଶ୍ୱର ରାଜ୍ୟରେ ମୋ ଘର ପଦ୍ମେଶ୍ୱର ରାଜାଙ୍କର ଏକମାତ୍ର ଝିଅ ମୋ ନାମ ହେଉଛି ପଦ୍ମାବତୀ ମୁଁ ତୁମ ସହିତ ବିବାହ କରିବି ଓହୋ ଏମିତି କେନ ହଉଛୁ ଜମା ଦେଇ ରହିବାକୁ ନା ଯିବାକୁ ଯାଉନ ନାଇଁ ଗ ମାଉସୀ ଆଜ 11 ବର୍ଷ ହେଲା ମୋର ବାପରେ ଅଣ୍ଡା ଭିଡ଼ି ନାହିଁ ନା ମତେ କହିଦେବେ କି ମା ତତେ କିଏ କହିବେ କିଲ ଦାଣ୍ଡକୁ ସିନା ଝିକି ଦେବେ ଆଙ୍ଗୁଠି କିଏ ଦେଖେଇବନି ମୁଁ ଦିନ ହଟାଣ କରିବିନି ଗ ମୋର ମନରେ ପଳେଇବି ହଟାଣ କରିବିନି ଏବେ ଆମର ମଝିଆ ପଡିଲା ବମ୍ବେରେ 4 ମାସ ରଖିଲା ବମ୍ବେରେ 4 ମାସ ରଖିଲା କେ ଜାଣ ଲାଗି ମା ତୋର କିଏ ଜାଣିବ କହିଲ ତୁ ଘୁଡେଇ ଦଉଛୁ ପତ୍ର ପକେଇ ସତିଲ ସତୀ ଗାଁଟା ଯାକ ପତି ଭଲ ମା ଛାତି ସାଇ ପିଲା କାନ୍ତୁଲା ପଇତି ପାଇଁ ତୁ କୁନ୍ତୁଲ ଘଇତା ପାଇଁ ମୁଗୁରେ ମାଇପ ପାଇଁ ଝିକୁଛି ବାପା ମାକୁ ଏ ମୁଣ୍ଡ ପୁତା କରିଦବ ନାଇଲ ତତେ ମୁଁ କୁମୁରୁଡା କରିଦେବି ତୁମର ଖରବର ମଝିରେ ମୁଣ୍ଡ ପୁତାଲା ସତି ଝିକୁଛି ରାଣ୍ଡର ପିଲା ନାଇଟୁ ପକାଲ ବିସିକା ଦରୁ ରାଣ୍ଡର ପିଲା ବିଷୟ ହଉନି ଗୋ ତାର ଆଚ୍ଛା ତୁମ ସହିତ ମୋର ବାହାଘର ହଁ ମୁଁ ତୁମ ସହିତ ବିବାହ କରିବି ଆଚ୍ଛା ତୁମ ସହିତ କିପରି ବାହାଘର କରିବି ଏଠି ଶୁଣ ତାହେଲେ ଆମ ସିଂହଦ୍ୱାର ତମେ ରହିବ ମୋ ବାବାକୁ ମୁଁ ବୁଝେଇ କହିବି ତାହେଲେ ମୋ ସହିତ ଚାଲି ଆସ କଥା ତୁମ ସହିତ ଯଦି ମୋର ବାହାଘର ମୋର କଥା ରଖିବାକୁ ପଡ଼ିବ କଣ ରଖିବ ତାହେଲେ ମତେ ସ୍ୱପ୍ନ ଦେଇପାରିବ ସ୍ୱପ୍ନ ତାହେଲେ ତମେ ଯଦି ମୋ ସହିତ ବାହାଘର ହେବ ତ ମୁଁ ନିଶ୍ଚୟ ସ୍ୱପ୍ନ ଦେବି ଠିକ ଅଛି ହଁ ହଁ ତାହେଲେ ମୁଁ ତୁମ ସିଂହଦ୍ୱାର ନିକଟରେ ରହିଥିଲି ତାହେଲେ କେଉଁ ସ୍ୱପ୍ନ ସ୍ୱପ୍ନ ଶୁଣିବୁ ରୂପାର ଚୌକି ଉପରେ ସୁବର୍ଣ୍ଣର ବୃକ୍ଷ ଆଚ୍ଛା। ସୁବର୍ଣ୍ଣର ବୃକ୍ଷ ପରେ ଯମୁନର ପତ୍ର ପରେ ମତି ଫଳ ଢାଲିଆ ମୟୁର ବସି ଫଳ করে ପାର সেই স্বপ্ন ଦେଇପାରିବ ହଁ ମୁଁ ନିଶ୍ଚୟ ଦେବି କିନ୍ତୁ ମୋ ସହିତ ବାହାଘର ହେଲେ ସ୍ୱପ୍ନ ମିଳିବ ଠିକ ଅଛି ସତୀ। ତାହେଲେ ମୁଁ ଚାଲି ଯାଉଛି ସିଂହଦ୍ୱାର ନିକଟକୁ জীব যদি যাও তুমি দুঃখ করিবি নাহি জীব যদি যাও তুমি দুঃখ করিবি নাহি সাথী রে সাথী রে সাথী রে সাথী রে মু দিথিবি তুমরি পাই মু রহিথিবি তুমরি পাই জীব যদি যাও তুমি দুঃখ করিবি নাহি হায় রে মিতা কেমিতি ছাড়িবি কহ তোরি হাত আয় রে মিত কেমিতি ছাড়িবি কহ তোহরি হাত ସେଠାବାରୁ କୁମର ଯେ କରିଲା ଗମନ আয় রে মিত ସିଂହଦ୍ୱାର ନିକଟରେ ମିଳିଲା କଜାଣ হায় রে মিতা କଥା ଦେଇ ପଦ୍ମାବତୀ ଧୀରେ ଚଳିଗଲା হায় রে মিতা
যাই প্রবেশ হইলা আয়রে মিত ভঙ্গা গৃহে যাই ঝিও মিলিলে ক জানো জীব যদি যাও তুমি দুঃখ করিবি নাহি ভঙ্গা পলঙ্কর ঝিও করিলা শয়ন পুଣି কেবে ফেরি আস নেত্রু মধুর অশ্রুর বড়াইলা যাই জীব যদি যাও তুমি এ কথা কুরাজন যে শুনি দেলে তহি হায়রে মিত কেমিতি ছাড়িবি কহ হরিহান ধ্যান দে মোর ধীমন্ত মণ্ডলী আজি পদ্মাবতী কথা মানে রাজপুত্র সিংহদ্বার নিকটକୁ চালি যাইছি এনে পদ্মাবতী কথা দেই করিলা কোন আজ্ঞা অন্তপুর মধ্যକୁ চালি যাই ভঙ্গা গৃহরে ভঙ্গা কোঠারে শয়ন করিছি কাହିଁକି না পিতাଙ୍କୁ ଏ କଥା ଜଣାଇବାକୁ ପଡ଼ିବ ଯେତେବେଳେ କାନ୍ଦିକି ଭଙ୍ଗା ଗୃହ ମଧ୍ୟ ଶୟନ କରିଛି ଏ ସମୟରେ ଆଜ୍ଞା ଦାସୀ ଯାଇ ପହଞ୍ଚି ଗଲେ ଯେତେବେଳେ ଦାସୀ ପହଞ୍ଚି ଯାଇଛନ୍ତି ହଁ ମଣିମା ମୋର ଜୁହାର ନିଅ ଆଚ୍ଛା ଦାସୀ ଓ ଏ ଅସମୟରେ କାହିଁକି ଆସିଲୁ ମଣିମା ତମ ଝିଅ ପଦାବତୀ ସେ କାହିଁକି ନା ମନ ଦୁଃଖ କରି କାନ୍ଦି କାନ୍ଦି ସେ ଭଙ୍ଗା ଘର ଭଙ୍ଗା କୋଠିଆରେ ମୋ ମାଡ଼ି ଶୋଇଛି ଦାସିଲ ନା ମୁଁ କିଛି କହିନି ଶୁଣେ ହଁ। ମୋର ଗୋଟିଏ ଝିଅ ହଁ। ହଁ। ମୋରି ଝିଅ ପଦ୍ମାବତୀ ଆଚ୍ଛା କ୍ରନ୍ଦନ କରୁଛି ଭଙ୍ଗା ଗୃହ ମଧ୍ୟରେ ହଁ। ମୋର ଏ ରାଜସିଂହାସନ ଛାଡି ଅନ୍ତପୁର ଛାଡି ଦେଇ ହଁ। ଭଙ୍ଗା ପଲଙ୍କରେ ଶୟନ କରିଛି କାନ୍ଦି କାନ୍ଦି ଶୟନ କରିଛି ମୋ ମାଡ଼ି ଶୋଇଛି ହେଲେ କାହିଁକି ଜାଣିନୁ ମୁଁ ଜାଣିନି ତାହେଲେ- ମା, ମୁଁ କିଛି କହିନି ହଁ? ତୁ ରାଣ ପିଲା କଲେ କହିଥିବ ମୁଁ ଜାଣିନି ହେଲେ କହିଲା କିଏ ଆଁ? କହିଲା କିଏ ଜାଣିନୁ ମା ମୁଁ ଜାଣିନି ତୁ କିଛି ଜାଣିନୁ ତାହେଲେ ମୋତେ କଣ କରିବାକୁ ପଡିବ କିଏ କହିଦେଇଥିବ ଆଜ୍ଞା